ສະແດງວ່າເຈົ້າຕຸ້ຍນຸ້ຍບໍ່ຢູ່. ບໍລິເວນເຈົ້າຕຸ້ຍນຸ້ຍພີ່ນ້ອງ ຢູ່ໜ້າບ້ານຫຼັງນີ້ ແຕ່ວ່າເຈົ້າຕຸ້ຍນຸ້ຍບໍ່ຮູ້ໄປໃສ. ກະລອກນ້ອຍຕົວນັ້ນກໍຍັງຢູ່ຢູ່ນະ. ນີ້ເປັນມຸມໜຶ່ງທີ່ຜົມມາຖ່າຍທຳຄລິບວິດີໂອເລື້ອຍໆ ພີ່ນ້ອງ. ມັກເອົາອາຫານມາໃຫ້ກະລອກນ້ອຍຢູ່ຈຸດນີ້ ແຕ່ບໍ່ຮູ້ເຈົ້າຕຸ້ຍນຸ້ຍໄປໃສມື້ນີ້ ຍັງບໍ່ທັນໄດ້ເອີ້ນເບິ່ງ. ຜົມກໍມາຮອດພີ່ນ້ອງ ດຽວລອງເອີ້ນເບິ່ງກ່ອນ. ຕຸ້ຍນຸ້ຍ ຕຸ້ຍນຸ້ຍ ອອກໄປກິນໄກ່ບໍ່? ຕຸ້ຍນຸ້ຍ ສຽງຕອບເພິ່ນຢູ່ໃສ? ຕຸ້ຍນຸ້ຍ ໂອ້ ພຸ້ນ ພຸ້ນ ແລ່ນມາແຕ່ໄກໆ ພຸ້ນພີ່ນ້ອງ. ແມ່ນ ຕຸ້ຍນຸ້ຍ ມາແມ່. ດຽວນັ່ງຫຼິ້ນກ່ອນ ດຽວເພິ່ນກໍເຂົ້າມາພີ່ນ້ອງ. ມາແລ້ວ ຂະມຸບຂະມຸບມາ ເບິ່ງແຕ່ມາດແລ່ນ ຜົມກໍຈື່ໄດ້. ສຳພໍມ່ວນນີ້ຊ້າຢູ່ແຖວນີ້. ຈະໄປກິນໃສມາ? ຈື່ສຽງຜົມໄດ້ເລີຍ. ບໍ່ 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 ຊົນກ້ອງ ບໍ່ ຊິຊົນກ້ອງ. ຕຸ້ຍນຸ້ຍ ນັ່ງດີໆ ນັ່ງດີໆ. ໄປກິນມາແຕ່ໃສນີ້? ໄປທ່ຽວໄກແທ້. ເບິ່ງໜ້າເພິ່ນພີ່ນ້ອງ ເປັນຕາແພງຄືຫຍັງ. ເບິ່ງສາຍຕາເພິ່ນ ດຽວເບິ່ງເຂົາ ໄລ່ກັດເຂົາແລ້ວເນາະ ບັດນີ້ເນາະ. ຖ້າເກີດມີຕົວອື່ນມາກວນ ເພິ່ນຈະມາເຝົ້າຜົມແນວນີ້ພີ່ນ້ອງ ເຝົ້າຢູ່ໜ້າກ້ອງ. ຕົວອື່ນຈະບໍ່ກ້າເຂົ້າມາໃກ້ຜົມ. ເອົາກ້ອງຊົນຕາເພິ່ນກໍບໍ່ຢ້ານ. ເບິ່ງດູມືນ້ອຍໆ. ສະເພາະເອີ້ນມັນ ໂອ້ຍ ຕື່ນສຽງລົດ ລົດມາເກັບຂະຫຍະ. ຕື່ນສຽງລົດແລ່ນເຂົ້າກົງໄມ້. ໂອ້ຍ ຫູຫຼູບເລີຍເຈົ້າ. ໂອ້ຍ ແຕກເປັນກົງໄມ້ແລ້ວພີ່ນ້ອງ. ຢ້ານບັກຢ່າງໃຫຍ່ພີ່ນ້ອງ ລົດມາຕົດໃສ່. ໂອ້ ຂຶ້ນໄປ ໄປແລ້ວພີ່ນ້ອງ. ຕຸ້ຍນຸ້ຍໄປແລ້ວ ເຈີກັນໃໝ່ຄລິບວິດີໂອໜ້າຄັບ. ຕຸ້ຍນຸ້ຍຢ້ານລົດໃຫຍ່ ລົດເກັບຂະຫຍະພີ່ນ້ອງ ເຂົາຈະມາເກັບຂະຫຍະ.